ମୁଁ ଏତେ ଡାକି ଡାକି ମୋ ତଣ୍ଟି କଣ ହେଇଗଲ ମା। ହଉ ହଉ ମୁଁ ଟିକେ ଉପର ମହଲାକୁ ଯାଏ ମୋ ମା ଏଇଠି ବସିଥିବ। ତଣ୍ଟି କଣ ହେଇଗଲାଣି ଆଉ ଚାଲିବ ମୋ ବଡ ପାଉନି। କଣ ହୋଇଛି ମନ୍ଥରାଇ? ଚଞ୍ଚଳ ପ୍ରକାଶ କରି ଏଠାରୁ ଚାଲିଯାଅ ମନ୍ଥରାଇ। ଆରେ ମୋର କାହିଁ ବିରି ବିରି ହଉଛି ବା? ଆରେ ମୋର କାହିଁ ବିରି ବିରି ହଉଛି? ମୁଁ ତତେ ଭଲ କଥା କହିବି ରେ ମା। ମୋ ମା ତ ହଉ କହୁଛି ତାହେଲେ ଶୁଣିଲ ମା। ତାହେଲେ କହିବି सुना सुना राम नारी लो तोरा पता हुए नीति खारी सुना सुना राम सुना सुना राम नारी लो तोरा पता हुए नीति खारी सुनो राम नारी नेला कसाई देखी चुकी रूप Thank you.